ສະຫວັດດີຄ່ະພີ່ນ້ອງ, ຕື່ນນອນມາສະໂຫຼສະເຫຼພີ່ນ້ອງເອີຍ, ຜົວເພິ່ນໄປຊື້ໄກ່ມາແລ້ວ, ເພິ່ນຢາກກິນໄກ່ໜຶ້ງສະໝຸນໄພ ຫຼື ໄກ່ຕົ້ມສະໝຸນໄພນັ້ນລະ, ກະເລີຍໄດ້ຕັດສິນໃຈລຸກຂຶ້ນມາເຮັດໃຫ້ເພິ່ນ. ກ່ອນອື່ນກະຕ້ອງບັ້ງໃຫ້ມັນເຂົ້າເນື້ອເຂົ້າໜັງເນາະພີ່ນ້ອງ, ໃຫ້ມັນເປື່ອຍ ໃຫ້ມັນຫຍຸ້ຍງ່າຍໆ, ກະເຮັດໄປຕາມຄວາມເຂົ້າໃຈ, ໃສ່ນ້ຳມັນຫອຍ ໃສ່ຊີອິ້ວຂາວ ໃສ່ລົດດີ ໃສ່ເກືອ ໃສ່ພິກໄທ ໃສ່ມັນລົງໄປຫັ້ນວ່າອັນໃດມັນດີ ອັນໃດມັນແຊບ ໃສ່ໃຫ້ມັນຄົບພີ່ນ້ອງ, ໃສ່ຄົບເຄື່ອງ ກະເອົາຕາມຄວາມຄິດ ຕາມຈິນຕະນາການຂອງເຮົາໄດ້ເລີຍເນາະພີ່ນ້ອງ. ໂຕຂອງຂ້ອຍເອງກໍບໍ່ໄດ້ເຮັດກັບເຂົ້າເກັ່ງເກິງອີ່ຫຍັງກະດໍກະເດຍດອກ, ແຕ່ວ່າອາໄສຈິນຕະນາການເນາະພີ່ນ້ອງ. ຂາດບໍ່ໄດ້ເລີຍຄືຂີງໄຄກັບໃບບັກກູດ ໃສ່ໃຫ້ມັນຫອມ ດັບກິ່ນຄາວຂອງໄກ່ເນາະພີ່ນ້ອງ. ຫຼັງຈາກນັ້ນກໍວາງທັງໝົດລົງໄປ ແລ້ວກໍໃສ່ນ້ຳປິດຝາ.